ନମସ୍କାର, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ନିହାତି ଭାବେ ଭଲରେ ଥିବେ। ଦେଖନ୍ତୁ, ମୁଁ ଆଜି ନଈ ଚିଙ୍ଗୁଡ଼ି ଆଉ ଜହ୍ନି ଆଳୁ ଦେଇକି ତରକାରୀ କରିବି। କେତେ ବଡ଼ ବଡ଼ ନଈ ଚିଙ୍ଗୁଡ଼ି ଦେଖନ୍ତୁ। ଆଉ ଏଇ ଚିଙ୍ଗୁଡ଼ି ଗୁଡ଼ା ହେଉଛି ଖୋଳ ବହୁତ ମୋଟା ଆଉ ମାଂସ ବହୁତ କମ୍ ଥାଏ, ବାକି ୟା ଟେଷ୍ଟ ବହୁତ, ସ୍ମେଲ୍ ବହୁତ ବଢ଼ିଆ ହୁଏ। ତେଣୁ ମୁଁ ଆକୁ ଖାଲି ତ ତରକାରୀ କରିପାରିବେ ପିଆଜ ରସୁଣ ଦେଇ, ବାକି ମୁଁ ଆଜି ଜହ୍ନି ଦେଇ ତରକାରୀ କରୁଛି। ଦେଶୀ ଜହ୍ନି ଅଛି, ଆଉ ଜହ୍ନି ଆଳୁ ଦେଇ ତରକାରୀ କଲେ ଝୋଳଟା ଖାଇବାକୁ ବହୁତ ଭଲ ଲାଗିବ। ଦେଖନ୍ତୁ, ପେଟରେ ମଞ୍ଜି ବି ହେଇଯାଇଛି, କେତେ ଖରିଆ ଖରିଆ ହେଇକି ମଞ୍ଜି ହେଇଛି। ଆଉ ତାକୁ ମୁଁ ଭଲ ଭାବରେ ଏବେ ଭଲ କି ବଢ଼ିଆ ବାଗରେ ବାଛି ଦେବି। ଆଉ ଦେଖନ୍ତୁ କେମିତି ବହୁତ ତାର କେତେ ବଡ଼ ବଡ଼ ଇଏ ଅଛି, ନିଶ ଅଛି। ମୁଁ ଟେକି ଦେଖାଉଛି ଆପଣଙ୍କୁ। ଦେଖନ୍ତୁ, ଦେଖିଲେ ବହୁତ ସୁନ୍ଦର ଲାଗୁଛି ବଡ଼ ବଡ଼ ଚିଙ୍ଗୁଡ଼ି। ବାକି ଏ ଚିଙ୍ଗୁଡ଼ି ଗୁଡ଼ାକୁ ଝୋଳ ଖାଇବାକୁ ହିଁ ଟେଷ୍ଟ ଲାଗେ। ଅନ୍ୟର ଯେଉଁ ଚିଙ୍ଗୁଡ଼ି, ଚାଷ ଚିଙ୍ଗୁଡ଼ି, ଆପଣ ତାକୁ ତ ମାଂସ ବହୁତ ନରମ ଥାଏ ଆଉ ଚମଡ଼ା ବହୁତ ନରମ ଥାଏ, ବାକି ଇଏ ମୋଟା ଚମଡ଼ା ଥାଏ। ଦେଖନ୍ତୁ, ଏବେ ବାଛିକି ରଖିଦେଲି, ଜହ୍ନି କାଟିଦେଲି, ଆଳୁ କାଟିଦେଲି, ପିଆଜ, ରସୁଣ, ଅଦା, ଟମାଟର, ଏଠି କିଛି ଅଳ୍ପ ହାଫ୍ ଚାମଚ ଜିରା ବି ରଖିଛି। ଏଇଟା ସବୁ କାଟି କୁଟାଇ ରଖିଦେଲି। ଏବେ ଚାଲନ୍ତୁ, ଆକୁ ମସଲା ପ୍ରଥମେ ବାଟିଦେବା। ଏବେ ପିଆଜ ମୁଁ ଗ୍ରାଇଣ୍ଡରରେ ଦେଇ ଦେଉଛି, ଆପଣ ଚାହିଁଲେ ଶିଳରେ ବାଟି ପାରିବେ। ଆଉ ଅଦା କିଛି କାଟି ରଖିଛି, ଅଦା ଦେଇ ଦେଉଛି। ଏବେ ମୁଁ ରସୁଣ ବାଛିକି ରଖିଥିଲି, ଚୋପା ଛଡ଼େଇ ତାକୁ ଦେଇ ଦେଉଛି। ତାପରେ ଏବେ ଯେଉଁ ଜିରା ଅଧ ଚାମଚ ରଖିଥିଲି, ତାକୁ ମୁଁ ଦେଇ ଦେଉଛି। ଏବେ ତାକୁ ବାଟିଦେବା, ବଢ଼ିଆ ଭାବରେ ପେଷ୍ଟ ବନେଇଦେବା। ଏବେ କଡ଼େଇ ଗରମ ହେଇଗଲାଣି, ମୁଁ ଅଳ୍ପ ତେଲରେ ରୋଷେଇ କରିବି, ତେଣୁ ତେଲ ଅଳ୍ପ ଦେଲି। ତା ଦେହରେ ମୁଁ ଏଇ ଚିଙ୍ଗୁଡ଼ିକି ଦେଇ ଦେଉଛି ଭାଜିବା ପାଇଁକି। ଦେଖନ୍ତୁ, ଏଥିରେ ହଳଦୀ, ଲୁଣ ଏବେ ମୁଁ ଆଡ଼୍ କରିଦେଲି ଚିଙ୍ଗୁଡ଼ି ଦେହରେ ଏବଂ ଚିଙ୍ଗୁଡ଼ିଟାକୁ ବଢ଼ିଆ ଭାବରେ ଲାଲ ଟକ୍ ଟକ୍ କରି ଭାଜିଦେବା। ଦେଖନ୍ତୁ, କଡ଼େଇରେ ଦେଇଦେଲି, ଏବେ ଚିଙ୍ଗୁଡ଼ିଟି ବଢ଼ିଆ ଭାବରେ ଭାଜି ହେଇଯିବ। କିନ୍ତୁ ତା ଉପରେ କେତେ ସୁନ୍ଦର ଭାବେ ପକେଇଦେଲା ବେଳକୁ ଧୂଆଁ ଉଠୁଛି ଆଉ ବାସ୍ନା ଯେଉଁ ହେଉଥିଲା, ଆପଣ ମାନେ ମୁଁ ନିଜେ କରିଛି ଆଉ ଏତେ ସୁନ୍ଦର ବାସ୍ନା ତାର, ବହୁତ ସୁନ୍ଦର ବାସ୍ନା ହେଉଥିଲା। ଦେଖନ୍ତୁ, ଏବେ ଲାଲ ଲାଲ ହେଇ ଭାଜିଗଲା, କେତେ ସୁନ୍ଦର ଦେଖାହେଉଛି ଆଖିକି, ବହୁତ ସୁନ୍ଦର ଦେଖାହେଉଛି। ଯେହେତୁ ମୁଁ କମ୍ ତେଲରେ ରୋଷେଇ କରିବି, ତେଣୁ ଜହ୍ନି ଆଳୁ ତାରି ଉପରେ ଦେଇଦେଲି ଭାଜିବା ପାଇଁ, କାହିଁକିନା ଚିଙ୍ଗୁଡ଼ିର ଯେଉଁ ତେଲଟା ରହିବ ତାରି ଦେହରେ ଜହ୍ନି ଆପଣ ଭାଜିଦେଲେ ଜହ୍ନି ଆଳୁଟା, ତେଣୁ ତାର ବି ବାସ୍ନାଟା ବହୁତ ସୁନ୍ଦର ହେଇଯିବ, ଝୋଳ ସହିତ ମିଶିଯିବ। ଚିଙ୍ଗୁଡ଼ି ଖାଇବା କଥା ନୁହଁ, ଚିଙ୍ଗୁଡ଼ିର ଝୋଳ ଖାଇବା କଥା। ଚିଙ୍ଗୁଡ଼ି ଝୋଳ ବହୁତ ମିଠା ଲାଗେ। ଦେଖନ୍ତୁ, ଚିଙ୍ଗୁଡ଼ି ତ ଏତେ ଦେଖନ୍ତୁ କମ୍, ଦୁଇ ତିନି ଜଣ ଖାଇଲେ ବି କହିଲା ଭଳିଆ ଗୋଟେ ଦୁଇଟା ବି ପଡ଼ିବନି, କିନ୍ତୁ ଝୋଳଟା ଏତେ ଟେଷ୍ଟ, ତେଣୁ ଚାରି ପାଞ୍ଚ ଜଣ ଆରାମସେ ଗୋଟେ ଗୋଟେ ଚିଙ୍ଗୁଡ଼ି ଖାଇପାରିବ। ତେଣୁ ମସଲା ରେଡ଼ି କରିବା ପାଇଁ ମୁଁ ଅଳ୍ପ କଡ଼େଇରେ ତେଲ ଦେଇଦେଲି। ଏବେ ଏଥିରେ ପଞ୍ଚୁ ଫୁଟଣ ଫୁଟେଇ ଦେଉଛି, କାହିଁକିନା ପଞ୍ଚୁ ଫୁଟଣଟା ଫୁଟେଇଲେ ତରକାରୀର ସ୍ମେଲଟା ଅଲଗା ପ୍ରକାର ଲାଗିବ, ଭଲ ଲାଗିବ। ତେଣୁ ପଞ୍ଚୁ ଫୁଟଣ ଦେଲି, ଆପଣ ନ ଦେଇ ବି ପାରନ୍ତି। ଏବେ ଟମାଟର ଦେଇଦେଲି, ତାପରେ ଲୁଣ ଦେଇଦେଲି, ହଳଦୀ ଦେଇଦେଲି ଆଉ ଅଳ୍ପ ଲଙ୍କାଗୁଣ୍ଡ ଦେଲି, କାହିଁକିନା ଦେହ ପାଇଁକି ଲଙ୍କାଗୁଣ୍ଡ ଭଲ ନୁହଁ, ତେଣୁ ମୁଁ ଜଷ୍ଟ ନାଲି ହେବା ପାଇଁ ଅଳ୍ପ ଲଙ୍କାଗୁଣ୍ଡ ଦେଲି। ତାପରେ ଏଠି ବାଟି ରଖିଥିବା ଯେଉଁ ମସଲାକୁ ମୁଁ ପେଷ୍ଟକୁ ଦେଇଦେଲି। ଏବେ ମୁଁ ଆକୁ ଇଏ କରିକି ତାପରେ ଏବେ ମିଶେଇ ଦେଇକି ଏବେ ମୁଁ ଘୋଡ଼େଇ ଦେବି ମସଲାଟି ସିଝିବା ପାଇଁ। ଦେଖନ୍ତୁ, ମସଲା ହେଇଗଲାଣି, ଏବେ ତେଲ ଛାଡ଼ିଗଲାଣି। ଆ ଉପରେ ଯେଉଁ ଜହ୍ନି ଆଳୁ ସବୁ ଭାଜି ରଖିଥିଲି ଚିଙ୍ଗୁଡ଼ିକୁ, ଏବେ ତାକୁ ଦେଇଦେଲି। ଯେହେତୁ ମୁଁ କମ୍ ତେଲରେ ରୋଷେଇ କରୁଛି ଏ ରୋଷେଇଟା, ଆପଣ ଏଇଟା ଜହ୍ନି ବି ଦେହ ପାଇଁ ଭଲ, ଆଉ ଆଳୁ ବି ଭାଜି ଦେଇଛି, ଜହ୍ନି ବି ଭାଜି ଦେଇଛି, ବହୁତ କମ୍ ତେଲ ମସଲାରେ କରିଛି। ଆଜିକାଲି ଘରେ ଘରେ ସମସ୍ତଙ୍କର ଦେହ ଖରାପ, ତେଣୁ ଅଧିକ ତେଲ ମସଲାରେ ଦେଇକି କଲେ ତ ଲାଲ ଟକ୍ ଟକ୍ ସୁନ୍ଦର ଝୋଳ, ପୁରା ମଟନ୍ ଝୋଳ ଭଳିଆ ହେବ, ବାକି ଖାଇବାଟା ଏତେ ଭଲ ନୁହେଁ। ତେଣୁ ମୁଁ ଏଥିରେ ପିଆଜ ରସୁଣ ଦେଇ ମସଲା ଦେଇ କଷିଦେଲି। ଏବେ ତା ଦେହରେ କସ୍ତୁରୀ ମେଥି ପତ୍ର ଟିକେ ଆଉ ଚିକେନ୍ ମସଲା ଟିକେ ଦେଇଦେଲି। ଆପଣଙ୍କ ପାଖେ ଯେକୌଣସି କରି ପାଉଡ଼ର ଥିବ, ଆପଣ ଦେଇପାରିବେ। ମୁଁ ଆକୁ ଦେଇଦେଲି। ଏବେ ବଢ଼ିଆ ବାଗେ ମୁଁ କଷି ଦେଉଛି। ଏଥିରୁ ଦେଖନ୍ତୁ, ତେଲ ଛାଡ଼ି ଆସିଲାଣି। କିଛି କଞ୍ଚା ଲଙ୍କା କାଟି ଦେଇଥିଲି, କାହିଁକିନା ଲଙ୍କା ଗୁଣ୍ଡ ମୁଁ ବହୁତ କମ୍ ଦେଇଥିଲି ତରକାରୀର କଲର୍ ପାଇଁ, ତେଣୁ ମୁଁ ଏଥିରେ କଞ୍ଚା ଲଙ୍କା ଏବେ ଦେଇଦେଲି। ଦେଖନ୍ତୁ, ବଢ଼ିଆ ବାଗରେ ମୁଁ କଷିଦେଲି। କଷି ସାରିଲା ପରେ ଏଥିରେ ମୁଁ ଅଳ୍ପ କିଛି ପାଣି ମୁଁ ଦେଇଦେବି ଝୋଳ ପାଇଁ। ଦେଖନ୍ତୁ, ଏବେ ପାଣି ଅଳ୍ପ ଦେଇଦେଉଛି। ତେଣୁ ପାଣିଟି ଦେଇଦେଲେ, ଦେଖନ୍ତୁ କେତିକି ମୁଁ ପାଣି ଦେଲି। ଆପଣ ଝୋଳ ଯେତିକି ରଖିବେ ସେତିକି ପାଣି ଦେବେ। ତେଣୁ ମୁଁ ପାଣି ଦେଇଦେଲି। ଏବେ ମୋର ପାଣିଟି ଝୋଳ ଯେଉଁ ଫୁଟି ଉଠିଲାଣି, ଦେଖନ୍ତୁ ଝୋଳ କେତେ ସୁନ୍ଦର ଦେଖାହେଉଛି। କମ୍ ତେଲ ବି ହେଲେ ବି ତରକାରୀ ବହୁତ ଟେଷ୍ଟ ହେଇଥିଲା। ବାକି ତେଲଟି ଯେତିକି ତେଲ ମୋର ଥିଲା ସେତିକି ତେଲ ବି ଉପରକୁ ଉଠି ଆସିଲାଣି। ତ ଏବେ ଦେଖନ୍ତୁ, ଝୋଳ ଟିକେ ଫୁଟି ଆସିଲା। ଏଇଟା ଗରମ ମସଲା, ମେନ୍ କଥା ହେଲା ଏଇ ଯେଉଁ ଛୋଟ ପାଉଚ୍ ଗରମ ମସଲା, ମୋତେ ଏଇଟା ବହୁତ ପସନ୍ଦ ଲାଗେ, କାହିଁକିନା ବଡ଼ ଗରମ ମସଲା ପାଉଚ୍ ଆପଣ ଖୋଲିଦେଲେ ତା ସ୍ମେଲ୍ ଅଳ୍ପ ଦିନରେ ପଳାଏ। ଏଇ ଯେଉଁ ରୁଚିର ପାଉଚ୍ ମସଲାଟା ବହୁତ ସୁନ୍ଦର ଲାଗେ ତରକାରୀରେ, ତେଣୁ ମୁଁ ସେଥିରୁ ରଖିଥିଲି, ଅଳ୍ପ ଟିକେ ଗୁଣ୍ଡ ସେଥିରେ ଆଡ଼୍ କରିଦେଲି। ତରକାରୀ ବାସ୍ନା ପାଇଁକି। ଚିଙ୍ଗୁଡ଼ି ଝୋଳ କଲେ ଅଳ୍ପ ଗରମ ମସଲା, ଅଳ୍ପ ଟିକେ ଦେବେ, ବେଶୀ ଦେବେନି, ଅଳ୍ପ ଗରମ ମସଲା। ଆଉ ଏଇ ଗରମ ମସଲାଟି ଦେବେ, ବହୁତ ଟେଷ୍ଟ ଲାଗିବ। ତେଣୁ ଦେଖନ୍ତୁ, ଝୋଳ ଫୁଟିଗଲା, ମୋର ଏବେ ଝୋଳ ପ୍ରସ୍ତୁତ ହେଇଗଲାଣି। ଏ ଝୋଳ ଆପଣ ନିଶ୍ଚୟ କରିକି ଖାଆନ୍ତୁ ଏବଂ କମେଣ୍ଟ ମାଧ୍ୟମରେ ମୋତେ ନିଶ୍ଚୟ ଜଣାନ୍ତୁ ଯେ ଜହ୍ନି ଝୋଳ କିପରି ଲାଗିଲା। Bye bye.